ବୁଢା ବଲଦ ମୁଇଁ ତାର କପଲଉଛି କାଲ ମୁହାଁ। ଯେ ହରସାନନ୍ଦ କୁମର ତବେଲା ବନେ କଲା। ହଁ। ଆର୍ କେନ୍ତା ସେ ଦାନ୍ତ ମୁଡ୍ ଚାବି ଦେଇଛେ, ଆର୍ ଡୁକ୍, ଡୁକ୍, ଡୁକ୍ ଦେଖୁଛେ। କେନ୍ତା ସେ କରବା? କାଣା କେ ଦେଖୁଛେ? ତତେ ଦେଖୁଛେ। ମତେ ଦେଖୁଛେ? ଏଇ! ଭାଲା ମୋର୍ ଦୂତି ହେଇଥିବା କି ନାଇଁ ବୋଲୁଥିବା ନି କାଁ? ହଁ। ହଇ କି କଳାକାନୁ ବା ପଥନ। ହଇ କି ଦିତିସେନୀ। ନା ଗୋ, ତୁମେ ମତେ ଡାକି ଦେଲ? ହଁ, ହଁ, ମୁଇଁ ଡାକି ଦଉଥିନି ଗୋ। ଏତେ ରାତିରେ? ଏତେ ରାତିରେ ମାନେ ଯେତେବେଲେ କେ କାମ ପଡବା, ହେତେବେଲେ କେ କେନ ଡାକି ଦେମି? ହେନ୍ତା ହେଲେ ତୁମର ଜାଣା ବି କାମ ଅଛେ, ମତେ ଖୁଲି ଖୁଲା କରି କହ। ହଉ, ଠିକ ଅଛେ। ଏ ମା, ମାରିଦେ। ଏ, କାଲ ମୁହାଁ, କାଣା କଲା? ଦେଖିଲୁ? ସାମାନ ପତର ଖୁଲୁଛେ। ଆଗ ଖୁଲି ଖୁଲା କରି କହ ବଏଲ। ହଏ, ସାମାନ ପତର ଖୁଲାର କହ ବଏଲି। ତମେ ତ ଆଗ ବାବୁ ଖୁଲି ଖୁଲା କରି କହ ବଏଲ। ଆତ୍ମା ଭିତରେ ଯେନ୍ଟା ଭାବିଛ, ହେଟା ଖୁଲି କରି କହ ବଏଲି। ହେନ୍ତା କହେଲ ମତେ। କାଁ ସେ ବଏଲି? ଆଗ ବାବୁ ଖୁଲି ଖୁଲା କରି କହନି ବୋଲି। ହେଲେ ବି ମା, ମୁଇଁ ପିଲାର ଦିହେଁ ମାଗି ମାଡ଼ଖିଆ ଧନ୍ଦା ପୁରି କରି ଅଛେ ଗୋ। ନାଇଁ, ନାଇଁ, ମାଡ଼ ଆମେ ନି ଖାଉଁ। ତମେ ଖୁଆସ। ମାମୁ, ପିଲାକେ ଭୋର୍ ତେକିରି ପଚରାସି ତିନୁ ନାଇଁ କାଁ? ଆଗା କାଥି ଲାଗି ନ ମତେ ଡାକ ଦେଲ ନ? ଗୁପଚୁପ ଖାଇବାର ଲାଗି। ଗୁପଚୁପ ବାଲା ଶୁଇ ପଡବା ନ କାଁ ବସି। ଏତେବେଲେ ଯାର ଚେତି ଥିବା। ମାମୁ ଗୋ, ଦେଖ ଛିଚରବା ଇଆଡ଼େ କାଲ ମୁହାଁ, ଚାରିଆଡ଼େ ଭନ୍ନା କରିଦେଲା ନ ଆଜି, ଜାନି ଚୁତି କାଁ ଗୋ ବା। ଇ କାଲ ମୁହାଁ ତ ତୋର କଥା। ମାମୁ ଗୋ, ଆଗ କାଥି ଲାଗି ନ ମତେ ଡାକ ଦେଲ ନ? ଆର୍ କାଥି ଲାଗି ନ ମତେ ଡାକ ଦେଲ ନ ମୋହନ? ଆହା ମୋର ଧନ କନ। କହିଦେ ଗୋ, କହିଦେ ଗୋ। ଆର୍ କାଥି ଲାଗି ନ ମତେ ଡାକ ଦେଲ ନ? ଆର୍ କାଥି ଲାଗି ନ ମତେ ଡାକ ଦେଲ ନ ମୋହନ? ଆହା ମୋର ଧନ କନ। କହିଦେ ଗୋ, କହିଦେ ଗୋ। ଆଗ କାଁ ହେଲା ଯେ ଡାକୁଛ, ଦୂତି ଦୂତି ବୋଲୁଛ, ଆଁଖ୍ ଦୁଇଟା ଲାଲ ହେଇଛେ, ରସ ରସ କାନ୍ଦୁଛ। ଆର୍ ଚେତା ଚେତନା ତାର ବୁଡ଼ି ଗଲାନ। ଆଜି ଚେତା ଚେତନା ତାର ବୁଡ଼ି ଗଲାନ, ମୋହନ, ଆମର ଧନ କନ। କହିଦେ ଗୋ, କହିଦେ ଗୋ। ମାମୁ ଗୋ, ଆଗ କିସ ବିପତ୍ତି ପଡ଼ିଲା ବା, ଡାକ ଦେଲ ନନ୍ଦର ଗେଲା ଗୋ, ଡାକ ଦେଲ ସୁନା ପିଲା। କିସ ବିପତ୍ତି ପଡ଼ିଲା ବା, ଡାକ ଦେଲ ନନ୍ଦର ଗେଲା ଗୋ, ଡାକ ଦେଲ ସୁନା ପିଲା। ଆର୍ ଇଥି ଲାଗି ନ କାଁ ଡାକ ଦେଲ ନ? ଆରେ ହେଥି ଲାଗି ନ କାଁ ଡାକ ଦେଲ ନ ମୋହନ? ଆମର ଧନ କନ। କହିଦେ ଗୋ, କହିଦେ ଗୋ। କିନା ଗୋ ବାବୁ ଗୋ? ତୁଇ କାରେ କାପଲି ମାରୁ? ମୁଇଁ ଯେ ବାବୁ ବଲି ଦେଇଥିନି ଗୋ ନନା। ଯେ ମାମୁ ଗୋ, ଇ ପିଲାର କଥାବାର୍ତ୍ତା ମତେ ସବୁ ସତ୍ ଲାଗ୍ସି। ହେଲେ ଅସୁବିଧା ଆଜି କାଣା ହେଇଥିବା ବୋଲି ମୋର ମନେ ଭାବୁଛେଁ ଜାନିଛୁ? ଆଗ ହଜିଥିଲେ ଖୋଜି ଦେମି ମୁଇଁ, ଭାଙ୍ଗିଥିଲେ ଯୁଡ଼ି ଦେମି ଗୋ, ଭାଙ୍ଗିଥିଲେ ଯୁଡ଼ି ଦେମି। ଇ ହଜିଥିଲେ ଖୋଜି ଦେମି ମାଇଁ, ଭାଙ୍ଗିଥିଲେ ଯୁଡ଼ି ଦେମି ଗୋ, ଭାଙ୍ଗିଥିଲେ ଯୁଡ଼ି ଦେମି। ହେ ପ୍ରଫୁଲ୍ଲ ବୋଲୁଛେଁ, କହିଦିଅନ। ହେ ପ୍ରଫୁଲ୍ଲ ବୋଲୁଛେଁ, କହିଦିଅନ ମୋହନ, ଆମର୍ ଧନ କନ। କହିଦେ ଗୋ, କହିଦେ ଗୋ। ଏ ଗୋ ଦୂତିକା ବୋଇଲେ ନନ୍ଦାତନଜ, କି କାର୍ଯ୍ୟେ ସୁମରିଲ ମତେ ଆଜ। ଆଗୋ ଶ୍ରୀକୃଷ୍ଣ ବୋଲନ୍ତି, ଜାଣ ନାହିଁ କି? ରଙ୍ଗେ ରଙ୍ଗାବତାର ଚାହିଁକି ଗୋପାଲୁଣି ତୁଳା ମୁଇଁ। କରି ନାଇଁ ରାସ ଯଯାବଶ୍ୟ ଦୂତିକା ଗୋସୟନୀ। ମତେ ଗୋପୀଏ ଚିହ୍ନିଲେ ନାଇଁ ଗୋ ଦୂତିକା। ହେ କି ସୟନୀ? ହଇ, କି କଲେ କେନ ବାପ ଥନ? ଆଜି ତମକୁ ଗୁଟେ ମନର କଥାଟେ କହବା ଲାଗି ଡାକିଛେ। ଏ ମା, ତୁମର ମନର କଥା କହେବ? ହଁ, ହଁ। କାଣା ଭାବିଛ କି, କାଁ ଅସୁବିଧା ହେଇଛି ଗୋ ବା? ଆଜି ଆମେ ମଝା ନଦୀ ଉପରେ ଭାସି ଯିବାର ଉପରେ ଅଛେ ଗୋ ଦୂତୀ। ଏ ମା ଗୋ। ତୁମେ ନି ରକ୍ଷା କଲେ ରକ୍ଷା କବାରେ ଆର୍ କିଏ ନାଇନ। ହେ ମଝା ନଦୀ ନେ ମୁଇଁ ଆନି ପାରମି? ତୁମେ ଖାଲି କାନି ପନ ଟିକେ ଲମେଇ ଦେବ, ଆମେ ହେନେ କାନି ପନ ଟିକେ ଧରିକିରି ପଲେଇ ଆଇମୁ। ଇ କାନିକେ ଲମେଇ ଦେଲେ ଆଇ ପାରବ? ହଁ, ହଁ। ଠିକ ଅଛି, କେନ୍ ମଝା ନଦୀରେ ଭାସିଛ, ହେ କଥା ଟିକେ ମତେ କହ ତ, ସତ୍ କଥାଟା। କହିଦେମି। ହଏ, ହଏ। ଆଗୋ ଦୂତୀ ଗମନ ଲହରୀ ଲତା, ଗଜ ମୁକୁତା ରେ ଗୟ ମୁକୁତା। ହଏ, ହଏ। ଏ ତୁମେ ଶୁନବ ବୋଲେ କହେମି ଗୁଟେ ନ କଥା ଗୋ। ଶୁନମି ଗୋ ବାପା। ଏ ତୁମେ ମାନବ ବୋଲେ କହେମି ଗୁଟେ ନ କଥା। ଦୂତୀ ଗୋ ମୋର ରାନୀ ରେ ମୋର ଲହରୀ ଲତା ଗୋ। ହଏ, ହଏ। ଦୂତୀ ଗୋ। ଆଗୋ ଦୂତୀ ଗୋ ମୋର ଲହରୀ ଲତା, ଲହରୀ ଲତା ରେ ଗୟ ମୁକୁତା। ଦୂତୀ ଗୋ ମୋର ଲହରୀ ଲତା, ଲହରୀ ଲତା ରେ ଗୟ ମୁକୁତା। ଏ ତୁମେ ଶୁନବ ବୋଲେ କହେମି ଗୁଟେ ନ କଥା ଗୋ। ଏ ତୁମେ ମାନବ ବୋଲେ କହେମି ଗୁଟେ ନ କଥା। ଦୂତୀ ଗୋ ମୋର ରାନୀ ରେ ମୋର ସୁନା ରେ ମୋର ଲହରୀ ଲତା ଗୋ। ହଏ କି ସୟନୀ? ହଏ କି ବାପା? ଆଗୋ ମୁଇଁ ତିନି ହଏ, ହଏ। ଦୂତୀ ଗୋ। ଆଗୋ ମୁଇଁ ତିନି କଦମର ତଲା, ଆର୍ ତୁମେ ଗଳ ଯମୁନାର ଜଳେ ଗୋ। ଆଗୋ ତୁମେ ଗଳ ଯମୁନାର ଜଳେ। କାଁ ହେଲା ଗୋ ବାବୁ? ମୁଇଁ କଦମ୍ବ ମୂଳରେ ଯେତେବେଲକେ ଥିନି, ତୁମେ ଯମୁନା ଜଳକେ ପ୍ରବେଶ କରୁଥିଲ ହେତ୍କି ବେଲକେ। ମାନେ ପାଏନ୍ ଭିତରକେ ପଶୁଥିଲ। ଆହା। ଆଗୋ ମୁଇଁ ତିନି କଦମର ତଲା, ଆର୍ ତୁମେ ଗଳ ଯମୁନାର ଜଳେ ଗୋ। ତୁମେ ଗଲ ଯମୁନାର ଜଳେ। କାଁ ହେଲା ସେଟା? ଆଗୋ ତୁମର ଭିତରେ ଥିଲା ସୁନ୍ଦରୀ ଭୁଆ ସେନ୍ଟେ, ସୁନ୍ଦରୀ ଟୁକେଲଟେ ଗୋ, ସୁନ୍ଦରୀ ନନୀଟେ। ଏ ମା ଗୋ, କାଁ କାଁ ବଏଲା କାଁ ଗୋ ବା? ଏ ଧନ ମତେ ଦେଖି ପଦେ ନେ ହେଲା କଥା ଗୋ। ଏ ଧନ ମତେ ଦେଖି ପଦେ ନେ ହେଲା କଥା। ରାନୀ ଗୋ ମୋର, ସୁନା ରେ ମୋର, ଗେହ୍ଲେ ରେ ମୋର, ସୁନା ଗୋ ମୋର ଲବଙ୍ଗ ଲତା, ଗଜ ମୁକୁତା ଗୋ। ହେ କି ସୟନୀ? ହଏ କି କଲା କେନ ବାପା ଧନ? କାଣା ହେଇଛେ ଜାନଛ, ମୁଇଁ ଭାବୁଛେଁ ମନେ। କାଣା ଭାବୁଛ? ଆଗୋ ପଡ଼ି ଗଲେ ଆମେ ଦୁହିଟା, ଆର୍ କହ ରାନୀ କେନ୍ତା ନାଇଁ ହେତା ଗୋ, ଆର୍ କହ ଧନ କେନ୍ତା ନାଇଁ ହେତା। ଏ ମା, କେନ୍ତା ହେତା ଗୋ ବାବୁ? ସୁଖା ଭୁଇଁ ବି କାଦୋ ହେଇଯାତା ଗୋ। ପାନ ବୋଲା ନାଇଁ ପଡ଼େ ଆର୍। ଏଁ? ହଏ, ହଏ। ଦୂତୀ ଗୋ। ଉଏ, ଉଏ। ଯଦି ଜୁଟେଇ ଦେତ ବୋଲେ ଆମକୁ ଦୁହି ଲୋକକୁ ସୁଆସାରୀ ମେତନ ଦିଶତୁ ଗୋ। ଏ ମା। ଗୁଟେ ଅଲୁଆ ଚଉଲ ଗୁଟା ଗଳଲା ଭଲିଆ ଦିଶତୁ। ମା ଗୋ, କଦଲ ଚୁପା ମିତାନ ଦିଶତ। ହଁ, ହଁ। ଦୂତୀ ଗୋ। ଉଏ, ଉଏ। କାଣା ହେଇଛେ? କାଣା? ଆଗୋ ପଡ଼ିଗଲେ ଆମେ ଦୁହିଟା, କହ ଧନ କେନ୍ତା ନାଇଁ ହେତା ଗୋ, କହ ରାନୀ କେନ୍ତା ନାଇଁ ହେତା। ଇଟା ଲେଖିଛେ ବିପିନ ବଜରଙ୍ଗୀର ବେଟା ରେ। ମାରିଦେଲା ଗୋ ମତେ। ଇଟା ଲେଖିଛେ ବିପିନ ବଜରଙ୍ଗୀର ବେଟା, ଦୂତୀ ଗୋ ମୋର, ରାନୀ ଗୋ ମୋର ଲହରୀ ଲତା ଗୋ। ସଜନୀ, ଉଏ, ଉଏ। ସେହି ମୋର ଚନ୍ଦ୍ରବଦନୀ, ହଁ। ସେ ମୋର ଗେହ୍ଲେଇ ମାଇ, ହଁ। ସେ ମୋର ସୁନ୍ଦରୀ ମାଇକେ ଘାନି ଦେବ ବୋଲିକି ମୁଇଁ ତମକୁ ଡାକିଛେଁ ଗୋ ଧନ। ଏ ମା, ହେତି ଲାଗି ଏତେ କଥାବାର୍ତ୍ତା ବୁଲେଇ ବକେଇ କରି। ଇ ବୁଲେଇ ବକେଇ କରି କହେନି ବୋଲି ତ। ହଁ। ସେଥି ଲାଗି ତମକୁ ମୁଇଁ ଡାକିଛେଁ, ବୁଲେଇ ବକେଇ କରି ନି କହେଲେ ତମେ ଛାଟେ ଆର୍ ଯାଇ ପାରସ କା? ଯା ରେ ବାବୁ। ଆଁ? ମୁଇଁ ନାଇଁ ଯାଇପାରେ। କେନ୍ତା? ମୁଇଁ ତ ଏନ୍ତା ଧନ୍ଦା ଛାଡ଼ିଦେନି ନ। କେଭେନୁ ଗୋ? 6 ମାସ ହେଲାନ। 6 ମାସ ହେଇଗଲାନ? 6 ମାସ ହେଇଗଲା ନା କଣ ନା? ପଚରେ ଦେଖ। 6 ମାସ କି ବର୍ଷେ ହୋ, ସେଟା କିଛି କଥା ନାଇଁ ନ। ହଁ। ତୁମେ ଆଜି ମୋର କଥା ପଦେ ମାନତ ବେଲେ ଭଲ ହେତା। ଛି, ଛି। ଆର୍ ଯଦି ନି ମାନ ବେଲେ, ହଁ। ମୁଇଁ ତ ମରି ଯିମି, ମରି ଯିମି ଗୋ ଦୂତୀ ମହରା ଖାଇ। ଏ ମାଗୋ, ଏ ମାଗୋ। ଏ ବା, ମହରା ନାଇଁ ଖାଇବୁ, ବିଷ ପଛେ ଖାଇବୁ। ଇ ମହରା ଆର୍ ବିଷ ଅଲଗା ଅଲଗା ଟିକେ। ଅଲଗା ଅଲଗା ନାଇଁ କାଁ କରତେ, କୋନ ନା ଝୁମରୁଛୁ। ଇ ଭାବାର ପର କଥା। ଆଗ ମହରା ଯେନ୍ତା ମୂଷା ମରା, ଝଟ ଖାଇଲା ପଟ ମଲା, ଭିତରେ ଖାଇଲା ବାହାରେ ମଲା। ବିଷ ଯେନ୍ତା 505 ଘଡ଼େ ଘଡ଼େ କରି, ଛନେ ଛନେ କରି, ଟିକେ ଟିକେ କରି ଆତ୍ମା ବଞ୍ଚେଇ ପାରବୁ। ମତେ ତାର ମାନେ 505 ଖାଇକରି ଆର ପାରିକେ ଯାଅ ବୋଲି ଭାବୁଛ ତ? ନାଇଁ, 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 ତମର ଲାଗି ଦୁଇ ପଇସା। ଦୂତୀ ଗୋ। ଏ ମୁଇଁ ମରି ଯିମି, ମରି ଯିମି ଗୋ ଦୂତୀ ମହରା ଖାଇ। ଆହା। ଏ ସତ ନାଇଁ ପାଲେ ରାଧା ରାଇ ଗୋ, ସତ୍ କହୁଛେଁ ମୁଇଁ। କାର ଦାନ୍ତକେ ଦେଖୁଛି ରେ ବୁଆ? ମୁଇଁ ତ ମରି ଯିମି, ମରି ଯିମି ଗୋ ଦୂତୀ ମହରା ଖାଇ। ସତ ନାଇଁ ପାଲେ ରାଧା ରାଇ ଗୋ, ସତ୍ କହୁଛେଁ ମୁଇଁ। ସତ ନାଇଁ ପାଲେ ହେ ସପନ ମୁହିଁକେ ମରି ଯିମି ଗୋ ମୁଇଁ। ହେ କି ସଜନୀ। ହେ କି ବାପା। ଆଗୋ ବୀଣା ଜିଣା ବଚନ ତାନ। ବୟସରେ ଅଳ୍ପ ତାହାର ରେ, ରୂପ ଶୋଭା କି ମନୋହର। ଏ ବୀଣା ଜିଣା ବଚନ ତାର। ଏ ବୟସରେ ଅଳ୍ପ ତାହାର ଗୋ, ବୟସରେ ଅଳ୍ପ ତାହାର। ସେ ଅମୂଲ୍ୟ ନିଧି ଆର୍ ଗଢ଼ିଛେ କେନ୍ ବିଧି। ସେ ଅମୂଲ୍ୟ ନିଧି ଆର୍ ଗଢ଼ିଛେ କେନ୍ ବିଧି ରେ, ଗଢ଼ିଛେ କେନ୍ ବିଧି। ଯା ରେ ଜୀବନ, ଯା ରେ ଜୀବନ, ଯା। ଆଗୋ ସେ ଅମୂଲ୍ୟ ନିଧି ଗୋ ଦୂତୀ, ଗଢ଼ିଛେ କେନ୍ ବିଧି। ଦୂତୀ ଗୋ, ତୁମେ ମୋର୍ ଦୁଃଖର କଥାକେ ବୁଝ ଟିକେ ଭଲ୍ କରି। କାହିଁ ଗଲେ ଆର୍ ଭେଟମି ରେ ବୋଲୁଛେ। ଆଗୋ ସେ ଅମୂଲ୍ୟ ନିଧି ଆର୍ ଗଢ଼ିଛେ କେନ୍ ବିଧି ରେ, ଗଢ଼ିଛେ କେନ୍ ବିଧି। ଦୂତୀ ଗୋ, ଆଗୋ ଦେଖିଦେଲେ ମନରେ ନାଇଁ ପାରେ ରଖି। ଏମି ତ ମରି ଯିବି, ମରି ଯିବି ଗୋ ଦୂତୀ ମୋହରା ଖାଇ। ସତ ନାଇଁ ପାଲେ ରାଧା ରାଇ ଗୋ, ସତ୍ କହୁଛେଁ ମୁଇଁ। ହଇ କି ସଜନୀ? ହଏ କି ବାପା? ଆଗୋ କୁଚି କୁଚିରେ କୁଚି ତାର ବାଲ, କାନେ ଶୋଭା ତାର କାନ ଫୁଲରେ, ପାଦ ରୁଣୁ ଝୁଣୁ ପାୟଲ। ଏ କୁଚି କୁଚି ଗୋ କୁଚି ତାର ବାଲ ଗୋ, କାନେ ଶୋଭା ରେ ତାର କାନ ଫୁଲ ଗୋ, ପାଦ ରୁଣୁ ଝୁଣୁ ପାୟଲ। ଏ ଆଖି ତାର କୟଲ ତାର କପାଲେ ସିନ୍ଦୁର। ଆଖି ତାର କୟଲ ତାର କପାଲେ ସିନ୍ଦୁର ଗୋ, କପାଲେ ସିନ୍ଦୁର। ଆର୍ ବସି କୁନାସ ତାର ନୀତି ଭାଲଇ ଗୋ। ଏ ମା ଗୋ। ଆର୍ ବସି କୁନାସ ତାର ନୀତି ଭାଲଇ। ସଂସାର କେତେ? ଏ ମୁଇଁ ମରି ଯିବି, ମରି ଯିବି ଗୋ, ଦୁତି ମୋହରା ଖାଇ। ସେ ତ ନାଇଁ ପାଲେ ରାଧା ରାଇ ଗୋ, ସତ୍ କହୁଛେଁ ମୁଇଁ। ଏ ମା, ସତେ ଆର୍ ନାଇଁ ବାଚୁ। ଦୁତି ଭାଙ୍ଗ ଡୁବି ଡୁବା ଖୁଚି ଝୁକା ଗୋ, ଗନ୍ଧେଇ ହଉଛେ ଭାଙ୍ଗ ଭାଙ୍ଗ। ମୁଇଁ ଗୁଡ଼ାଖୁ ଡବା ଖୁଚି ଯାଗୋ ବା। ମୁଇଁ ମରି ଯିବି, ମରି ଯିବି ଗୋ, ଦୁତି ମୋହରା ଖାଇ। ଆହା। ଏ ସତ ନାଇଁ ପାଲେ ରାଧା ରାଇ ଗୋ, ସତ୍ କହୁଛେଁ ମୁଇଁ। ହଇ କି ସଜନୀ? ହଇ କି କଲା କାନୁ? ସେ ମୋର୍ ମାଇକେ ଯଦି ନାଇଁ ଆନିଦେବ, ହଁ, ମୁଇଁ ଠିଆ ଠିଆ ମରିଯିମି ଗୋ ଦୁତି। ଏ ବା, ସତେ ନାଇଁ ବାଚୁ। ଗୋ ଯେନ୍ତା ତାର ତାର ଝଡ଼ି ଯାଇକିରି ଯେନ୍ତା ସୁଖୀ ଡାଟିକିରି ମରି ଯାଏସି। ଏ ମା ଗୋ। ମୋର୍ ଦୁଃଖ ଦେଖିକିରି ପିଲା ପରେ କେ ଦେଖୁଛ କେନ୍ଟାରୁ ସାତ କେନ୍ଟା ହେଇଗଲାନ। ଏ ବା, ତୁଇ ଯଦି ସଂସାରରୁ ଉହଲି ଯିବୁ, ଆମେ କାହାର ମୁହେଁରେ ରେ କୁଟୁମ୍ ଦାୟିତ୍ୱ? ତୋର୍ ଲାଗି ଦୁଇ ଦୁଇ ପଇସା ଆଜ୍ କରୁଛୁ, କୁଟୁମ୍ ଚଲଉଛୁ ଗୋ ବା, ଖରା ତରା ନାଇଁ ମାନି କରି। ଯେ ସଜନୀ, ଯଦି ହେନ୍ତା ଭାବୁଛ ବେଲେ, ହଁ, ଯ ମୋର୍ ମାଇକେ ଆନି ଦେବ, ଯ। ତମର ଭଞ୍ଜାକେ ଖରାରେ ଆଇଲା ବେଲକେ ଝାଉଁ ମାରି ଦେଇଛେ। ଭାତ ପାନ କିଛି ନି ଛୁଆ ଶୁଆବାର। ଆଜି ଅରନ ମୁଠେ କେନ୍ତା କରି ଖାଇଲା ଯେ ବଞ୍ଚିଛେ ବଲବ। ଭଗବାନ ଜାଗାଟା ବୋଲି ମୁଠେ ଖାଇଲା ବଲବି ନାଇଁ କା? ଖାଇଲା ନି ବଲବ। ଅରନ ପ୍ରସାଦ କରିଛେ ବଲବ। ହଁ ଗୋ, ତମକୁ କେନ୍ତା କେନ୍ତା ଲାଗୁଛେ କି ନାଇଁ? ଆମକୁ କେନ୍ତା ଲାଗୁଛେ? ଭଲ୍ ନି ଲାଗେ, ଝାଉଁ ମାଇଲା ମେତାର ଲାଗୁଛେ। ଝାଉଁ ମାଇଲା ନ ଲାଗୁଛେ, ଠିକ କଥା। ହଁ। ମାଇ ବଲୁଛ, ଆର୍ ଏନ୍ତା କଥାବାର୍ତ୍ତା କେନ୍ତା କରି କହି ପାରୁଛ? ଏ ହେ, ମାଇ ବୋଲଛେ ନି ଚଲେ। ଚଲବା କା ତୁମେ କହ ତ? କେନ୍ତା ନି ଚଲେ? ହଁ ଗୋ, ଯଦି ମାଇ ବଲୁଛ, କୃଷ୍ଣଚନ୍ଦ୍ର ଭଗବାନ ହେଇଛ, ହଁ, ଭଲ୍ କଥାଟେ, ଅଇନ କଥାଟେ, ସୁନ୍ଦର କଥାଟେ କହ ତ ଯେ, ହେ ଟାର୍ଗେଟର ଛୁଆ କୃଷ୍ଣଟେ ଆଇଥିଲା ରେ।